དེ་བཞིན་དུ་ཁྱེད་རང་ཚོ་དེ་ཨེ་ནི་སྤུ་གུ་ཅིག་གི་ཁ་བདེ་པོ་རང་མེད་པ་བྱས་ནས་སྐད་ཆ་རང་ཡག་པོ་རང་བཤད་མ་ཐུབ་མཁན་བཟོ་ལ་དེ་འདྲས་ང་ཕུ་རྒྱབ་རེད་ཟེར་མཁན་དེ་འདྲས་མང་པོ་ཡོང་གི་འདུག་ག། བྱས་ཙང་ཀ་སྤུ་གུ་ཏོག་ཙམ་ཅིག་ཁ་སྡིག་བསྡད་པའི་བཟོ་འདྲ། ཡང་ན་ཅིག་ངག་སྨྲ་བརྗོད་དཀའ་ངལ་ཡོད་བསྡད་མཁན། འོ་དེ་ཚོའི་གྲས་ཁྱེད་རང་ཕ་མ་ཚོས་ཨེ་ནི་ཨ་ར་པ་ཙ་སྐད་རྒྱབ་བྱས་སྤུ་གུའི་ཨམ་ཅོག་ལ་མར་འདུག་ག་སོ་རེད། ཨམ་ཅོག་ལ་གོ་ཡག་ཅིག་གི་ད་དུང་སྐད་ཤུགས་ཆེ་རྒྱབ་ནས་རིམ་པས་རིམ་པས་སྤུ་གུ་མི་རང་གི་ཅིག་ག་ཚོད་ཐུབ་ཐུབ་ཀྱི་ཨེ་ནི་ཨོཾ་ཨ་ར་པ་ཙ་ན་དྷཱིཿ་ཨོཾ་ཨ་ར་པ་ཙ་ན་དྷཱིཿ་ཟེར་ཡག་དེ་བགྲང་ཐུབ་ཡག་བྱུང་ན་ཏན་ཏན་ཕན་གྱི་རེད། ཨེ་ནི་དེ་ནས་འདི་བསག་ཡག་དེ། ལྷག་ཏུ་ལྕེ་བདེ་པོ་མེད་མཁན་དེ་ཚོ་གྲས་ཨེ་ནི་འདི་འདི་འདི་ཟེར་ནས་བགྲང་ཡག་འདི་གིས་ཁོ་ལྕེ་བདེ་རུ་འགྲོ་ཡག་ལ་ཡ་ཁོ་ཕན་ཐོགས་ཡོད་རེད་འདུག་ཟེར་ཨ། དེ། ཡ་ཇུ་ལེ། དེ་ནས་དག་ས་ཡི་ཀ་སྐུ་མདུན་ནས་བཀའ་སློབ་ཞིག་ཕུལ་ཏེ་ཡོད། དེ་འོ་ང་དང་ད་སྤྱི་ཚོགས་ཟེར་ན་ཡང་དཀའ་ངལ་ཡོད་མཁན་མང་པོ་ཞིག་གི་ཀ་བོ་ཕྲུ་གུ་དེ་ནས་ཆེན་མོ་ཚོང་དེ་སྤེ་ར་བཏང་མ་ཐུབ་མཁན། དེ་ནས་ཁ་ལི་མཁན་ཚོ་ལྕེ་རྒྱལ་ལ་མེད་མཁན་ཚོ་དེ་ཟུག་མང་པོ་ཞིག་ང་དང་སྤྱི་ཚོགས་ཟེར་ན་དཀའ་ངལ་མང་པོ་ཞིག་འདུག། དེ་དང་འབྲེལ་ལོ་ཐོན་ནས་སྐུ་མདུན་ནས་བཀའ་སློབ་ཞིག་འདུག་ག་ལ། སྐུ་མདུན་ནས་དེ་བོ་གསུངས་མཛད་ད་ར། དེ་ནས་ཕྲུ་གུ་དེ་ནས་ང་དང་ལྕེ་ཙ་པིག་རྒྱལ་ལ་མེད་མཁན་ཚོ། དེ་ནས་སྤེ་ར་རྒྱལ་ལ་བཏང་མ་ཐུབ་མཁན་ཚོ་དེ་ཟུག་མང་པོ་ཞིག་ཡོང་འདུག། དེ་ནས་དེ་ཡོང་སོ་སྐུ་མདུན་ན་དེ་འོ་ཕུ་རྒྱོབ་ཟེར་ཚོ་དེ་ཟུག་མང་པོ་ཞིག་ཟེར་མཁན་ཡོང་འདུག་མོལ་ལ་རག་ལ། དེ་ཟུག་དེ་སོང་པ་ས་ན་དེ་འོ་དེ་ནས་འོ་ད་ཕྲུ་གུ་ཙ་པིག་ཁ་ལི་མཁན་ཚོ། དེ་ན་ཚོགས་ས་སྤེ་ར་རྒྱལ་ལ་བཏང་མ་ཐུབ་མཁན་ཚོ་དེ་ཟུག་ཀུན་ཡོད་ན། དེ་ནས་དེ་འོ་དེ་དེ་ན་ཕྲུ་གུའི་དེ་ནས་ཕ་མ་འོ་ནས་དེ་ནས་འཇམ་པའི་དབྱངས་གཟུངས་སྔགས་དག་ས་ཨོཾ་ཨ་ར་པ་ཙ་ན་དྷཱིཿ་འདུག། ཨོཾ་ཨ་ར་པ་ཙ་ན་དྷཱིཿ་ཟེར་མཁན་པོ་ཕྲུ་གུའི་རྣམ་ཅོག་ག་ཚོར་བཅུག་སྟེ་བསླབས་ཏེ་ཕྲུ་གུ་བསླབ་དགོས་ས་ནོག། བསླབ་ན་དེ་ནས་ཕྲུ་གུའི་དེ་ནས་ཀུ་ལེ་ཀུ་ལེ་ཕྲུ་གུ་ཁོ་རང་དེ་ནས་ཨོཾ་ཨ་ར་པ་ཙ་ན་དྷཱིཿ་ཟེར་ཏེ་དེ་ནས་འོ་ད་བཏོན་ཐུབ་བ་ནོག། དེ་ཨོཾ་ཨ་ར་པ་ཙ་ན་དྷཱིཿ་ཟེར་ཏེ་དེ་ནས་ཕྲུ་གུ་ཁོ་རང་དེ་ནས་འོ་ད་བཏོན་ཐུབ་སྟེ་ཕྲུ་གུ་ཁོ་རང་དེ་ནས་འོ་ཞག་དང་ཨོཾ་ཨ་ར་པ་ཙ་ན་དྷཱིཿ་ཟེར་བཏོན་ན། དེ་ནས་འོ་དེ་ཁ་ལི་མཁན་ཚོ་དེ་ཟུག་ཕྲུ་གུ་སྤེ་ར་བཏང་མ་ཐུབ་མཁན་དེ་འོ་ན་ཏན་ཏན་ལ་ཕན་ཐོགས་ཡོད་ནོག་ཧེ་མོལ་ལ་རག། དེ་ན་ཚོགས་ས་དེ་ནས་ང་དང་ཡང་ཙ་པིག་གི་ལྕེ་རྒྱལ་ལ་མེད་མཁན་ཚོ་དག་ས་ཞུ་མཁན་ཚོ་འོ་ན་ཁ་ཙ་པིག་ལི་མཁན་ཚོ་དེ་ཟུག་ཡོད་ན་དེ་འོ་ནི་འཇམ་པའི་དབྱངས་གཟུངས་སྔགས་དག་ས་འོ་ན་ཞུ་མཁན་ཚོ་ཨོཾ་ཨ་ར་པ་ཙ་ན་དྷཱིཿ་ཟེར་ཏེ་བསགས་ན་དེ་ནས་ལྕེ་རྒྱལ་ལ་ཆ་ཅེས་དང་དེ་ཟུག་འོ་ན་ཕན་ཐོགས་དེ་ནས་ཏན་ཏན་ཡོད་ཀ་རག་མོལ་ཏེ་སྐུ་མདུན་ནས་འོ་དེ་མོལ་ལ་རག་ཇུ་ལེ།